ວັນນີ້ຜົມຈະມາພູດເຖິງເນາະ ເລື່ອງລາວຄວາມປະທັບໃຈຂອງຜົມ ທີ່ນຳລູກມາຮຽນໃນປະເທດໄທປີກວ່າເນາະ ວ່າຜົມປະທັບໃຈອະໄລບ້າງເນາະ ແລ້ວຜົມໄດ້ເຫັນອະໄລບ້າງຢູ່ໃນໂຮງຮຽນໃນປະເທດໄທ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ, ມື້ນີ້ບ່າວຍອດກະມານັ່ງພູດຄຸຍກັນຊ່ວງເວລາເຊົ້າໆເນາະ ເຊິ່ງວ່າມື້ນີ້ກະເປັນມື້ວັນຢຸດເນາະ ເປັນວັນທີ 1 ເນາະພີ່ນ້ອງ, ກະເປັນວັນເງິນເດືອນເຂົ້າເນາະ ແລະກະຈະເປັນວັນເງິນເດືອນອອກເນາະ ເພາະວ່າຕ້ອງຈ່າຍຄ່າຫ້ອງເນາະ. ຊ່ວງຕອນເຢັນວັນນີ້ເພິ່ນຈະມາເກັບຄ່າຫ້ອງພີ່ນ້ອງ ແຕ່ຍັງບໍ່ຮູ້ວ່າເທົ່າໃດເນາະ ເພາະວ່າຄ່າຫ້ອງ 2,000 ບາດແລ້ວເນາະ ລວມຄ່ານ້ຳຄ່າໄຟໄມ່ຮູ້ຈະເທົ່າໃດເດືອນນີ້ເນາະ. ຖືວ່າກະເປັນມື້ທີ່ແບບວ່າແຮງງານລາວທຸກຄົນກະອີ່ມອົກອີ່ມໃຈເນາະ ໃນສະເພາະມື້ນີ້ນະພີ່ນ້ອງ. ສຳລັບມື້ນີ້ເນາະ ບ່າວຍອດຈະມາເລົ່າເລື່ອງລາວເນາະ ຄວາມຮູ້ສຶກຂອງບ່າວຍອດພີ່ນ້ອງ ທີ່ໄດ້ມີໂອກາດເນາະ ນຳລູກມາຮຽນໃນປະເທດໄທເນາະ ໄລຍະເວລາປີກວ່າໆເນາະ ເຊິ່ງວ່າບ່າວຍອດນຳລູກເຂົ້າມາຮຽນໃນປະເທດໄທເນາະ ກະເປັນເທີມທີ 3 ເນາະ ເທີມນີ້ ເພາະວ່ານ້ອງອ້າຍຮຽນອະນຸບານ 2 ເນາະ ຈົນຂຶ້ນອະນຸບານ 3 ເປັນເທີມທີ 3 ແລ້ວ. ເຊິ່ງວ່າຈາກການທີ່ບ່າວຍອດໄດ້ນຳລູກມາຮຽນໃນປະເທດໄທເນາະ ຫຼາຍຢ່າງມາກໆທີ່ແບບວ່າບ່າວຍອດບໍ່ມີໂອກາດໄດ້ເຫັນເລີຍ ຖ້າຫາກວ່າບໍ່ໄດ້ນຳລູກເນາະມາຮຽນໃນປະເທດໄທ ນັ້ນກໍຄືການແບບວ່າສອນຂອງຄູໄທເນາະ ແລະການແບບວ່າຄູໄທກັບພໍ່ແມ່ເນາະ ຢ່າງເຊັ່ນຜູ້ປົກຄອງຄືບ່າວຍອດເນາະ ຈະມີຄວາມແບບວ່າໃຫ້ກຽດເນາະ ໃຫ້ກຽດຜູ້ປົກຄອງເນາະ ບໍ່ວ່າບ່າວຍອດຈະເປັນຄົນລາວເນາະ ຫຼືວ່າຄົນຕ່າງດ້າວແບບຊີ້ນະພີ່ນ້ອງ ເພິ່ນຈະບໍ່ໄດ້ຈຳແນກເນາະ ແບບວ່າຈະໃຫ້ກຽດ ແລະກະທຸກຄົນເນາະ ກະຕ້ອງມີລາຍເນາະ ລາຍຂອງຄູເນາະ ຄູກະມີລາຍຂອງຜູ້ປົກຄອງເນາະ ເພື່ອຈະໄດ້ປຶກສາເນາະ ແລະຄູໄທນີ້ເນາະ ບ່າວຍອດບອກໄດ້ເລີຍວ່າບ່າວຍອດປະທັບໃຈມາກໆ ທີ່ມີໂອກາດໄດ້ໃຫ້ລູກມາຮຽນຢູ່ພີ້ເນາະ ເພາະວ່າແຕ່ລະວັນ ແຕ່ລະວັນເນາະ ເຮົາຈະມີລາຍກຸ່ມເນາະ ເພື່ອສົ່ງວ່າເດັກນັກຮຽນເນາະ ທຳອະໄລບ້າງເນາະ ໃນແຕ່ລະວັນເນາະ ໃນແຕ່ລະວັນ ຄືຄູໄທເນີ້ຍສອນນັກຮຽນເນາະ ສອນນັກຮຽນເນີ້ຍກໍເປັນເລື່ອງປົກກະຕິເນາະ ເປັນເລື່ອງປົກກະຕິ ແຕ່ວ່າສອນນັກຮຽນແລ້ວຍັງມີການເກັບ ຖ່າຍຮູບເນາະ ສົ່ງຂໍ້ມູນເພື່ອສົ່ງເຂົ້າໃນລາຍກຸ່ມ. ນີ້ຄືຄວາມປະທັບໃຈທີ່ບ່າວຍອດໄດ້ເຫັນເນາະ. ແລ້ວການຮຽນການສອນເນາະ ທັນສະໄໝແລ້ວເນາະ ເລື່ອງມາລະຍາດເນາະ ເລື່ອງຈິດສຳນຶກ ນີ້ຄືຄູໄທເຂົາສອນເລື່ອງ ເນັ້ນມາກໆເນາະ ເລື່ອງມາລະຍາດຈິດສຳນຶກເນາະ. ເຊິ່ງວ່າບ່າວຍອດຍ້າຍໂຮງຮຽນມາສອງຄັ້ງເນາະ ຄັ້ງແລກຄືຮຽນຢູ່ຕ່າງຈັງຫວັດເນາະ ແລ້ວພໍມາຮຽນຢູ່ໃນເມືອງເນາະ ການຮຽນການສອນພີ່ນ້ອງ ເລື່ອງຈິດສຳນຶກເນາະ ເລື່ອງຄຸນສົມບັດ ຕາບ້ານບ່າວຍອດເນາະ ຄືເລື່ອງການນົບການໄຫວ້ນີ້ ຄືຈະມີທຸກພື້ນທີ່ຂອງໂຮງຮຽນເນາະ ມີທຸກພື້ນທີ່ຢູ່ໃນບໍລິເວນໂຮງຮຽນເນາະ ມາບ້ານແລ້ວກໍຄູກໍສອນໃຫ້ກາບໄຫວ້ພໍ່ແມ່ເນາະພີ່ນ້ອງເນາະ. ຖືວ່າສອນບໍ່ແມ່ນແຕ່ຢູ່ໃນໂຮງຮຽນເດ້ພີ່ນ້ອງເນາະ ຖືວ່າສອນທຸກຢ່າງເນາະ ສອນທີ່ແບບວ່າ ຂະໜາດຜູ້ເຮົາເປັນພໍ່ນະ ເຮົາກໍຍັງບໍ່ໄດ້ສອນດີສ່ຳຄູທີ່ຢູ່ໃນໂຮງຮຽນດ້ວຍຊ້ຳເນາະ. ເຮົາອາດຈະບໍ່ໄດ້ສະໜິດສະໜົມກັບເດັກໆ ຄືຈັ່ງຄຸນຄູດ້ວຍຊ້ຳເນາະ. ພໍ່ແມ່ກໍເປັນສ່ວນໜຶ່ງເນາະທີ່ສອນ ແຕ່ວ່າບ່າວຍອດຍົກເຄຣດິດນະ ໃຫ້ຄູເລີຍພີ່ນ້ອງເນາະ. ບ່າວຍອດຍອມຮັບນະວ່າບ່າວຍອດສອນລູກ ລູກອາດຈະບໍ່ໄດ້ຢ້ານບ່າວຍອດເນາະ ກໍເລີຍແບບວ່າ ບ່າວຍອດກໍບໍ່ໄດ້ຄ່ອຍຕີລູກເນາະພີ່ນ້ອງ ມັນກໍເລີຍແບບວ່າ ລູກອາດຈະບໍ່ຢ້ານບໍ່ເກງໃຈນະ. ແຕ່ພໍໄປໂຮງຮຽນເນາະ ຄຸນຄູເຂົາຈະມີຄຳພູດເນາະ ຫຼືວ່າມີ ເພາະເຂົາຮຽນມາເນາະ ມີຄຳພູດທີ່ທຳໃຫ້ເດັກໆເຊື່ອ ໃຫ້ເດັກໆເຊື່ອຟັງເນາະ. ນີ້ຄືໂຮງຮຽນໃນປະເທດໄທພີ່ນ້ອງ ແລະສິ່ງສຳຄັນເນາະ ມັນຫຼາຍໆຢ່າງ ຄືບ່າວຍອດຖ້າເວົ້າ ບ່າວຍອດອາດຈະເວົ້າບໍ່ລະອຽດເນາະ ບ່າວຍອດອາດຈະຄົນເວົ້າບໍ່ໄດ້ເກັ່ງເນາະ. ບ່າວຍອດກະຂໍຂອບຄຸນເນາະ ຂໍຂອບຄຸນຄູທີ່ແບບວ່າສັ່ງສອນເນາະ ດູແລ ທັງທີ່ເຮົາໄມ່ໃຊ່ຄົນໄທນະ ແຕ່ເຮົາໄດ້ມີໂອກາດເນາະ ເຮົາກໍທຳຕາມກົດລະບຽບເນາະ ທຳຕາມກົດໝາຍບ້ານເມືອງເນາະ. ຄືຢ່າງລູກບ່າວຍອດເນາະ ຄົນໄທເສຍຄ່າເທີມເນາະ ບ່າວຍອດເສຍຄ່າເທີມເນາະ ບ່າວຍອດທຳຕາມຂັ້ນຕອນເນາະ ທີ່ກົດໝາຍວາງໄວ້ເນາະ ບ່າວຍອດກໍທຳແບບຖືກຕ້ອງຕາມກົດໝາຍເນາະ. ເຊິ່ງວ່າຄູໃນປະເທດໄທນະ ບ່າວຍອດກໍປະທັບໃຈມາກໆເນາະ ເຊິ່ງວ່າມີເວລາໃຫ້ຫຼັບເນາະ ນອນ ແລ້ວກໍມີເວລາໃຫ້ກິນຂ້າວເນາະ ມັນທຳໃຫ້ຜົມເນີ້ຍ ຄືລູກເນາະ ມາຮຽນໃນປະເທດໄທກໍຄືອຸ່ນໃຈເນາະ ບ່າວຍອດກໍອຸ່ນໃຈມາກຂຶ້ນ ພີ່ນ້ອງ ທີ່ຄັ້ງໜຶ່ງເນາະ ໄດ້ມີໂອກາດໄດ້ນຳລູກເນາະ ມາຮຽນກັບຄູໄທເນາະ ມາໄດ້ສຳຜັດເນາະ ວັດທະນະທຳທີ່ບອກໄດ້ເລີຍວ່າ ຖ້າຫາກວ່າໄມ່ມາຮຽນໃນປະເທດໄທ ບ່າວຍອດຄືຈະໄມ່ໄດ້ມີໂອກາດສຳຜັດເນາະ ໄມ່ໄດ້ມີໂອກາດສິ່ງທີ່ດີໆ ສິ່ງທີ່ປະເທດທີ່ເຂົາພັດທະນາເຂົາທຳກັນ. ຄືຈັ່ງບ່າວຍອດຢູ່ລາວເນາະ ກໍເປັນບ້ານນອກຂອງລາວ ບໍ່ແມ່ນທີ່ຢູ່ໃນເມືອງ ພີ່ນ້ອງ ມັນກະຄ່ອນຂ້າງທີ່ຈະທຸລະກັນດານ ຫຼືວ່າທຸກຍາກເນາະ ແຕ່ພໍເຮົາມາເຈີຢູ່ໃນປະເທດໄທເນາະ ຄວາມຈະເລີນເນາະ ເຂົາກໍເອົານຳເຂົ້າມາເນາະ. ສ່ວນຄຳວ່າວັດທະນະທຳເນາະ ເລື່ອງພື້ນບ້ານເຂົາເກັບຮັກສາ ຄືປະເທດໄທນີ້ຄືເຂົາຈະພັດທະນາແລ້ວກໍເກັບຮັກສາ ຢ່າງດົນຕີພື້ນບ້ານນູ້ນນັ້ນນີ້ເນາະ ຫຼືວ່າແມ້ກະທັ່ງເອກະລັກຂອງການນົບການໄຫວ້ ຄືປະເທດໄທເຂົາຈະເນັ້ນເອກະລັກຕົງນີ້ ເຂົາຈະໄມ່ແບບວ່າປ່ອຍປະລະເລີຍເນາະ. ເດັກ 1 ຂວບ 2 ຂວບ ພີ່ນ້ອງ ຖ້າຮຽນໃນປະເທດໄທ ສາມາດກ້າສະແດງອອກ ກາບໄຫວ້ຜູ້ໃຫຍ່ ນີ້ເປັນເລື່ອງທຳມະດານະ. ແຕ່ຖ້າບ້ານເຮົາ ບ້ານບ່າວຍອດເນາະ ຖ້າຫາກວ່າເດັກ 4 ຂວບ 5 ຂວບ 2 ຂວບ 3 ຂວບ ເປັນກາບເປັນໄຫວ້ນີ້ ຄືຈະເປັນຄົນທີ່ ເຂົາຮຽກວ່າອະໄລ ເປັນຄົນທີ່ກ້າສະແດງອອກ ເປັນຄົນທີ່ເໝືອນມີບຸນເນາະ ຖ້າເຮັດໄດ້. ແຕ່ວ່າຄືປະເທດໄທ ຖ້າເລື່ອງການນົບການໄຫວ້ ມັນເປັນເລື່ອງທຳມະດາເນາະ ມັນເປັນເລື່ອງທຳມະດາ ຄືທຸກຄົນເນາະ ທີ່ມາຢູ່ໃນປະເທດໄທ ກໍຕ້ອງທຳຕາມຂະໜົບທຳນຽມເນາະ ທຳຕາມທີ່ຄົນໄທວາງອອກ ທຳຕາມທີ່ແນວທາງຄົນໄທທຳ. ຖ້າເຮົາໄມ່ທຳ ເຮົາຜິດໄໝເນາະ? ຖ້າເຮົາໄມ່ທຳ ເຮົາຈະໂດນຄົນໄທມອງຍັງໄງ? ກໍຄືຖ້າເຮົາໄມ່ທຳເນາະ ເຮົານີ້ແຫຼະຈະເປັນຄົນໜຶ່ງທີ່ລະອາຍໃຈ ເພາະວ່າຄົນໄທທຸກຄົນເຂົາທຳເນາະ ເຂົາປະຕິບັດ ແຕ່ເຮົາໄມ່ທຳເນາະ ຖືວ່າເຮົານີ້ແຫຼະກໍເປັນຄົນທີ່ລະອາຍໃຈຕົວເອງເນາະ. ຖືວ່າກັບບ່າວຍອດກໍເປັນຄົນຄົນໜຶ່ງ ພີ່ນ້ອງເນາະ ທີ່ມາອາໄສພື້ນແຜ່ນດິນໄທເນາະ ກະມີຄວາມຄິດທີ່ຈະຜັກດັນເນາະ ໃຫ້ລູກນີ້ມາຮຽນໃນປະເທດໄທ. ແລ້ວບ່າວຍອດກໍເວົ້າໄດ້ເລີຍວ່າ ບ່າວຍອດເວົ້າໄດ້ເຕັມປາກວ່າ ຖ້າຮຽນໃນປະເທດໄທ ຢ່າງນ້ອຍກໍຂຽນພາສາໄທໄດ້ເນາະ ພາສາລາວ ຂຽນພາສາລາວ ພູດພາສາລາວໄມ່ໄດ້ ກົວເຂົາ ອັນວ່າໄມ່ຂາຍຊາດເຫຼືເນາະ. ບ່າວຍອດໄມ່ໄດ້ກົວນະເນາະ ແຕ່ຄົນຈະວ່າຍັງໄງກໍແລ້ວແຕ່ເນາະ. ສ່ວນຕົວບ່າວຍອດເອງກໍຢາກຈະໃຫ້ລູກມີອະນາຄົດທີ່ດີຂຶ້ນເນາະ ຢູ່ໃນໄທນີ້ແຫຼະ ຫາກິນໃນໄທ ທຳງານໃນໄທ ຂຽນພາສາໄທ ພູດພາສາໄທ ຄົນລາວໄມ່ເປັນໄລເນາະ ເຮົາຄົນລາວເນາະ ລູກເຮົາກໍຄົນລາວ ແຕ່ຖ້າທຳງານທີ່ໄທເນາະ ຖ້າເຮົາມີອາຊີບທີ່ດີ ເຮົາກໍຢູ່ໄດ້ຍາວໆເນາະ ພີ່ນ້ອງເນາະ. ກໍສຳລັບຄລິບນີ້ ພີ່ນ້ອງ ບ່າວຍອດຊິຂໍລາພີ່ລານ້ອງໄປກ່ອນເນາະ ເບິດສູ່ຜູ້ສູ່ຄົນ ຂໍໃຫ້ສຸກໝານລ່ຳລວຍ ສະຫວັດດີຄັບ.